ທຸກຄົນ ໂພດວ່າລູກໄມ້ໃຫຍ່ ເຫັນຢູ່ບໍ່ ບໍ່ລຸງ? ໃຫຍ່ຢູ່ບໍ່? ໂອ້ໂຫ ໂພດໂພອີ່ຫຼີທຸກຄົນ ໂພດໂພວ່າລູກໄມ້ພູ ແຕ່ລະຍອດໜຶ່ງນີ້ທຸກຄົນ ສອງນີ້ ວອດໂຕ ສາມ ສີ່ ຫົກ. ທັກທາຍສະບາຍດີທຸກຄົນ ທັກທາຍສະບາຍດີຍາມເຊົ້າໆນະ. ມື້ນີ້ບ່າວສັນຍາກະຊິໄດ້ໄປຫາລູກໄມ້ທຸກຄົນເອີຍ ກະຄືຫາລູກໄມ້ໃຫ້ທີມງານ ຊິໄປໃຫ້ພານທອງ ແລ້ວກະໃຫ້ອີ່ພໍ່ ຫຼືວ່າພໍ່ພັນຮຽງຫັ້ນແຫຼະທຸກຄົນ ແລ້ວກະໃຫ້ອ້າຍກິດແດ່ ບາງທີກະແມ່ທັບກຸ້ງແດ່ທຸກຄົນ. ບໍ່ຮູ້ວ່າເຮົາຊິໄດ້ຫຼາຍຫຼືບໍ່ ຄັນເຮົາໄດ້ຫຼາຍເຮົາກະຊິແບ່ງໃຫ້ໝົດທີມງານ ຄັນໄດ້ບໍ່ຫຼາຍກະຊິຮອດບໍ່ຫຼາຍທຸກຄົນ ຊິຮອດບໍ່ຫຼາຍຄົນນະ. ຕອນນີ້ເຮົາໄດ້ໄປກັບບ່າວລຸງທຸກຄົນ ບ່າວລຸງຄົນຫາກິນ ກະຄືມື້ອື່ນນີ້ເຮົາຊິໄດ້ເດີນທາງໄປບ້ານພານທອງແທ້ ພານໃຫຍ່ ພານຈິດ ພານມອງ ກະຄືບ້ານພໍ່ພັນຮຽງທຸກຄົນ. ມື້ອື່ນຊິໄປບ້ານອີ່ພໍ່ນະ. ໄປ ກ່ອນອື່ນໄປຮັບຊົມນຳກັນທຸກຄົນວ່າຊິໄດ້ລູກໄມ້. ຕອນນີ້ກຳລັງເດີນທາງໄປທຸກຄົນ ບໍ່ຮູ້ວ່າຊິໄດ້ຫຼືບໍ່ລູກໄມ້ມື້ນີ້ ແຕ່ມື້ອື່ນນີ້ເຮົາຊິໄດ້ເດີນທາງໄປບ້ານເພິ່ນ ແລ້ວກະເລີຍວ່າຊິໄປຫາໄປຕ້ອນເພິ່ນ. ມາຮອດນີ້ລົດໄປບໍ່ໄດ້ທຸກຄົນ ສັນຈອນໄປບໍ່ໄດ້ ເຮົາຊິຈອດລົດມໍໄຊໄວ້ນີ້ ເຮົາຊິຍ່າງໄປກັບບ່າວລຸງ ຈາກນີ້ໄປກະປະມານວ່າຫຼັກໜຶ່ງທຸກຄົນ ໄດ້ຍ່າງໄປບາດນີ້. ແຕ່ເກົ່າຂີ່ລົດໄປຮອດກໍລູກໄມ້ເລີຍໄດ໋ ແຕ່ວ່າອັນນີ້ເຂົາເຈົ້າຫວ່ານນີ້ມັນຍາວໝົດແລ້ວ ເຂົາເຈົ້າເລີຍເຮັດຮົ້ວອັດ. ໄກເຕີບເດ້ທຸກຄົນ ພຸ້ນ ຢູ່ພຸ້ນເລີຍກໍລູກໄມ້. ບ່າວສັນຍາຈອດລົດໄວ້ພຸ້ນ ຢູ່ໂນ້ນໂຕນັ້ນທຸກຄົນ. ໂອ້ ມີຫຼາຍຢູ່ເດ້ທຸກຄົນ ລູກໄມ້ພຸ້ນ ປາດໂທ້ ພຸ້ນໂທ້ ນີ້ຈະວ່າລູກໄມ້ພຸ້ນ ມີໝົດເລີຍທຸກຄົນ. ໂອ້ ແຕ່ວ່າລູກໄມ້ມັນບໍ່ງາມນີ້ ນີ້ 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 ມີໝົດ. ເຮົາຊິໄປຫາເອົາໝ່ອງມັນງາມໆໃຫຍ່ໆພຸ້ນແຫຼະທຸກຄົນ. ມາຮອດກໍລູກໄມ້ແລ້ວທຸກຄົນບາດນີ້ ປາດໂທ້ ລູກໄມ້ຫຼາຍອີ່ຫຼີທຸກຄົນເອີຍ. ແຕ່ວ່າເຮົາຊິຫາເລືອກແບບຍອດງາມໆໃຫ້ເຂົາເຈົ້າທຸກຄົນ ໂຕໃດຢອງໆຂີ້ຫຼາຍໆບໍ່ເອົາ ເອົາແບບງາມໆໂລດນະ. ໂອ້ ຊິຊອມເອົາແບບງາມໆເລີຍທຸກຄົນເອີຍ. ລູກໄມ້ຫຼາຍຢູ່ເດ້ ລູກໄມ້ເຮົາ ເຫັນຢູ່ບໍ່ ບໍ່ລຸງ? ເອົາແບບງາມໆໄປໃຫ້ເຂົາເຈົ້າ ເພາະວ່າເຮົາຖືໄກທຸກຄົນ ເຮົາຕ້ອງເຮັດງາມໆມາໄປ. ຕັດຫົວອີກ ນີ້ ນີ້ທຸກຄົນ ເອົາແບບງາມໆເລີຍ ໄປຝາກທີມງານ ບໍ່ມີຂອງຝາກເຂົາເຈົ້າ. ບ້ານບ່າວສັນຍາພັດລູກໝອກລູກໄມ້ພໍໄດ້ກິນທຸກຄົນ ບໍ່ແມ່ນວ່າພໍໄດ້ກິນ ຫຼາຍແລ້ວນະ ເວົ້າງ່າຍໆ ຫຼາຍ ແຕ່ວ່າເປັນລູກໄມ້ໄຜ່ເດ້ທຸກຄົນ. ລູກໄມ້ນີ້ມີຄູ່ກໍເລີຍເດ້ທຸກຄົນ ໂອ້ ໂອ້ ມີໝົດນີ້ ພຸ້ນນະ ບ່າວສັນຍາຊິສັບໆໆໃສ່ຖົງ ແລ້ວກະໄປຊອມຢູ່ພຸ້ນທຸກຄົນເອີຍ. ມັນຈະຄືເປັນແມງນະລຸງ ຈະຄືເປັນແມງ. ເອົາໂຕແບບງາມໆໂລດເດີ ໃຫ້ເພິ່ນເອົາແບບງາມໆໂລດທຸກຄົນເອີຍ. ນີ້ທຸກຄົນ ບັກໃຫຍ່ໆເລີຍໂຕນີ້. ມັນໄດ້ຫຼາຍເດ້ເພິ່ນ ເລືອກເອົາໂຕງາມຄືກັນໄດ້ ເຮົາກໍໄດ້. ຮະ ຍັງບໍ່ທັນໄດ້ ໄດ້ພໍບໍ່ໄດ້ ຖືໄປໃກ້ຕ້ອງເອົາແບບຄັກໆ ແມ່ນບໍ່? ແມ່ນໆ ຂອງງາມໆດີໆເລີຍ. ປາຍມັນຕັດຖິ້ມ ຖືໄປກໍບໍ່ໄດ້ກິນ. ນີ້ ເອົາຊອມເອົາແບບນີ້ເລີຍນະ ເອົາແບບຕົ້ນອ່ອນໂລດນະ ບໍ່ລຸງເນາະ. ໄດ້ ເອົາແບບອ່ອນໆຫັ້ນແຫຼະ. ປາຍແບບເຂົາເຈົ້າບໍ່ໄດ້ຈັກ ອັນເຂົາເຈົ້າບໍ່ໄດ້ຖິ້ມ ເຂົາເຈົ້າເອົາໝົດ. ປ້າ ຂອງເພິ່ນໄດ້ ມີແຕ່ໂຕງາມໆໃດ໋. ໂອ້ ເພິ່ນໄປເອົາໃນໃສເດ້ເນາະ. ລູກໄມ້ຫັ້ນຫຼາຍຢູ່ ລູກໄມ້ເນາະ. ຫຼາຍລູກໄມ້ ແຕ່ມັນບໍ່ຢາກງາມເນາະ. ຢາກງາມ ກໍໜຶ່ງ 20 30 ກໍໜຶ່ງຫັ້ນໃດ. ໂອ້ຍ ເລືອກເອົາ. ປ້າ ຂອງເຈົ້າບໍ່ນີ້ຫຼາຍໆນີ້? ເນາະ ຂອງຂ້ອຍຫຼາຍໆ ເຮົາເລືອກເອົາໂຕຫຼາຍໆໄດ໋. ໄດ້ລູກໄມ້ຫຼາຍນີ້ຍິງເປີຍແລ້ວເນາະ. ເອົາ ມື້ນີ້ລະງາມເລີຍ ເອົາ ນີ້ ບັກຫຼາຍໆເລີຍນີ້. ອັນນີ້ກໍຂອງເຈົ້າບໍ່ນີ້? ຂ້ອຍອັນນີ້ກໍໄດ້. ເອົາໄປຫຼາຍມັນກໍໜັກ. ຕັດອອກນຳ ຕັດອອກນຳ ເອົາແບບຄັກໆເລີຍທຸກຄົນເອີຍ. ອ້າໂທ້ ໂອ້ ເລີ່ມແລ້ວໄດ໋ນີ້ ເລີ່ມເຫັນທາງເມືອແລ້ວເດ້ນີ້ເນາະ. ເຫັນທາງເມືອແລ້ວເດ້ນີ້. ຄັນຢູ່ໃກ້ນີ້ເຮົາວ່າເອົາໄປເປັນສອບເນາະ ບໍ່ລຸງເນາະ. ແມ່ນແຫຼະ ເອົ້າ ມັນໃກ້. ໃຫຍ່ເລີຍຕົວນະ ປອກລະບ່ອນ ປອກກໍງາມຄືເກົ່າ. ເອົ້າ ນີ້ ປອກແຮງງາມ. ໄດ້ຫຼາຍເຕີບແລ້ວເດ້ທຸກຄົນ. ຄັນວ່າເຮົາເອົາແບບບໍ່ເລືອກມັນແຮງໄດ້ຫຼາຍ ແຕ່ບ່າວສັນຍາເອົາແບບເລືອກທຸກຄົນ ເອົາແບບເລືອກ ເອົາແບບໂຕງາມໆ ເວົ້າງ່າຍໆ ໂຕໃດທີ່ບໍ່ງາມເຮົາຈະບໍ່ເອົາ. ແບບນີ້ເຮົາເອົາທຸກຄົນ. ນີ້ ອຶບ ແບບນີ້ເຮົາເອົາທຸກຄົນ. ຄັນວ່າເຮົາເລືອກເອົາແບບໃດກໍໄດ້ຫັ້ນທຸກຄົນ ເອົາກໍດຽວກໍເຫຼືອເຜື່ອແລ້ວ. ເບິ່ງລູກໄມ້ນີ້ ປາດໂທ້ ໃຫຍ່ເລີຍ. ມັນຈະຂຶ້ນຫ້ຽວແຫຼະ. ໂພດໂພວ່າລູກໄມ້ທຸກຄົນ. ປາດໂທ້ ລຽນໃສ່ຫຼາຍເລີຍ. ກໍນີ້ເປັນຕັ້ງ 20 ຍອດພຸ້ນທຸກຄົນເອີຍ. ໂອ້ໂທ້ ໂອ້ ທຸກຄົນເອີຍ ໃຫຍ່ຄັກອີ່ຫຼີ. ບ່າວສັນຍາຈະສະອອນ ສະອອນລູກໄມ້ມັນໃຫຍ່ທຸກຄົນ. ປາດໂທ້ ເທິງໃຫຍ່ເທິງອ່ອນ. ເຮັດລູກໄມ້ສົ້ມໄດ້ນີ້ ໂອ້ຍ ບ່າວສັນຍາຊິເຮັດລູກໄມ້ສົ້ມໂລດແຫຼະທຸກຄົນເອີຍ. ທາງທີມງານຄົນຫາກິນວ່າ ບ່າວສັນຍາເຮັດລູກໄມ້ສົ້ມໃຫ້ແດ່ວ່າ. ບ່າວສັນຍາເຮັດບໍ່ເປັນທຸກຄົນ ບໍ່ເຄີຍເຮັດຈັກເທື່ອເລີຍລູກໄມ້ສົ້ມ. ເບິ່ງນີ້ ງາມອີ່ຫຼີ. ຄັນວ່າເຄີຍເຮັດກໍຊິເຮັດໃຫ້ເຂົາເຈົ້າຢູ່ໄດ໋. ຢາກເຮັດໃຫ້ພໍ່ແດ່ຈັກກະຖັງໜຶ່ງ ແຕ່ວ່າເຮົາເຮັດບໍ່ເປັນ ຍອມເລີຍອັນນີ້. ບໍ່ແມ່ນວ່າຂີ້ຄ້ານເດ້ທຸກຄົນ ເຮັດບໍ່ເປັນ ບໍ່ເຄີຍເຮັດລູກໄມ້ສົ້ມ. ນີ້ ປາດໂທ້ ສາມຍອດນີ້ກໍເຫຼືອແກງແລ້ວ ຄັນວ່າຊິແກງນີ້. ເອີ ໃຫຍ່ອີ່ຫຼີ. ຜູ້ໃດອັນເວົ້າເປັນອັນນີ້ ສ່ຳໄປແຂ່ງທຸກຄົນ. ມັນໃຫຍ່ອີ່ຫຼີ. ໂອ້ ວ່າຊິວ່າສ່ຳໄປແຂ່ງວ່າຈັ່ງໃດຜູ້. ໄດ້ຫຼາຍແລ້ວບໍ່ ບໍ່ລຸງ? ໄດ້ຫຼາຍເຕີບແລ້ວເດ້ ໄດ້ຫຼາຍເຕີບແລ້ວເນາະ. ເອົາອີກໜ້ອຍໜຶ່ງທຸກຄົນ ກະຊິຢາ ເພາະວ່າເຮົາເອົາຫຼາຍເກີນໄປນີ້ກະຊິບໍ່ໄດ້ທຸກຄົນ. ເປັນຫຍັງຈຶ່ງຊິບໍ່ໄດ້? ມັນໄກເກີນໄປ ແລ້ວກະເຮົາກະຖືເຄື່ອງຖືຂອງໄປອີກ ກະພໍດີເຫຼືອລົດເລີຍທຸກຄົນ ລົດມໍໄຊຄັນດຽວ. ກໍດຽວບໍ່ ບໍ່ລຸງ? ກໍດຽວ. ເອົາບໍ່ໄດ້ໝົດໄດ໋ນີ້ ຍັງເອົາບໍ່ໄດ້ໝົດຢູ່. ສຽງຂ້ອຍສັ່ນ ມັນເຂົ້າບໍ່ເຖິງ. ຄວາມໃຫຍ່ສ່ຳຫົວ ອັນດຽວນະກໍເຫຼືອກິນແລ້ວເນາະ. ແມ່ນແຫຼະ ແຕ່ວ່າຢາກແກງນີ້ຫວາ ອັນດຽວນີ້ກໍພໍແລ້ວ ພໍເລີຍ. ປາດ ໂທ້ ເບິ່ງນີ້ແຕ່ລະອັນ ໂອ້ ສອງຍອດນີ້ກໍເຫຼືອແຫຼະທຸກຄົນເອີຍ. ໂອ້ ມີແຕ່ວ່າຫາຕໍ່ໄປ ປະມານວ່າເຄິ່ງສອບແລ້ວກໍຢ່າເນາະ ບໍ່ລຸງເນາະ. ແມ່ນແຫຼະ ເອົາເຄິ່ງສອບກໍພໍ ເພາະວ່າມັນໄກ ມັນໄກທຸກຄົນເອີຍ. ປາດໂທ້ ຂອງບໍ່ລຸງໄດ້ແຮງໃຫຍ່ທຸກຄົນ ເບິ່ງນີ້ ໂພດໂພອີ່ຫຼີ. ເຮົາເລືອກລູກໄມ້ນີ້ ລູກໄມ້ຫ້ຽວນີ້ທຸກຄົນ ກັບລູກໄມ້ກະໂຕດນີ້ ສູ້ລູກໄມ້ກະໂຕດບໍ່ໄດ້ເດ້ ອັນເຮົາໄປຈັກໄດ້ຫຼາຍກວ່າກັນ. ບ່າວສັນຍາເບິ່ງນີ້ ໂອ້ ໃຫຍ່ ລູກໄມ້ຫ້ຽວນີ້ໄດ້ບໍ່ຫຼາຍທຸກຄົນ. ເບິ່ງ ບ່າວສັນຍາຊິສັບໃຫ້ເບິ່ງຕົ້ນນີ້ ໂອ້ ເບິ່ງນີ້ທຸກຄົນ ນີ້ ມັນໃຫຍ່ ກໍບ່າວສັນຍາຊິເອົານີ້ ມັນໃຫຍ່ທຸກຄົນ ມັນໃຫຍ່ແລ້ວມັນງາມ. ປາດໂທ້ ແກງທຸກຄົນເອີຍ ໂອ້ ຍັງຫຼາຍອັນຢູ່ເດ້. ໂອ້ ອ່ອນແຮງເລີຍ ໂອ້ ໂອ້ຍ ອ່ອນແຮງເລີຍທຸກຄົນເອີຍ. ມັນງາມໆເລີຍ ປາດໂທ້ ສອງຍອດນີ້ທຸກຄົນ. ໂອ້ ປາດໂທ້ ບີແຂງຍັງນ້ອຍທຸກຄົນ ໂພດໂພອີ່ຫຼີກ້ອນນີ້ ປາດໂທ້ ໂພດວ່າລູກໄມ້ ໃຫຍ່ຄັກໃຫຍ່ແນ່ອີ່ຫຼີໂຕນີ້. ປາດໂທ້ ບໍ່ລຸງເອີຍ ໃຫຍ່ຄັກເລີຍ ສ່ຳຄົນນ້ອຍເຮີ້ຍ. ເບິ່ງ ສັບເພິ່ນກ່ອນ. ປາ ໃຫຍ່ອີ່ຫຼີທຸກຄົນ ໃຫຍ່ອີ່ຫຼີ. ໂອ້ ໂອ້ ແຂ້ງບ່າວສັນຍາຍັງນ້ອຍທຸກຄົນ. ໂອ້ໂຕ ແຂ້ງບ່າວສັນຍາຍັງນ້ອຍ ໂພດໂພໝາກໂມໝາກແຕງອີ່ຫຼີ. ໂອ້ໂຕ ສອງອັນນີ້ໜໍ່ໃຫຍ່ຢູ່ເດ້ທຸກຄົນເອີຍ. ເບິ່ງ ສູສີກັບກີ້ນີ້ໄດ໋. ປາດໂຕ ບ່າວສັນຍາຊິເອົາໂຕນີ້ກ່ອນ. ປາດໂທ້ ໂພດໂພອີ່ຫຼີ ບ່າວລຸງເອີຍ ໂພດໂພອີ່ຫຼີແຕ່ລະຍອດນີ້. ປາດໂທ້ ທຸກຄົນ ເຈົ້າສູ້ຂ້ອຍບໍ່ໄດ້ດອກພູ. ປາດໂທ້ ແຕ່ລະຍອດທຸກຄົນ ມັນລູກໄມ້ໃຜບ້ານ ຫຼືລູກໄມ້ໃຜ ບ່າວລຸງ ອັນນີ້ມັນໂພດໂພແລ້ວໄດ໋ນີ້ໄດ໋. ໂອ້ໂທ້ ບີແຂ້ງຄົນຍັງນ້ອຍທຸກຄົນເອີຍ ໂພດອີ່ຫຼີອັນນີ້. ເອົ້າ ພໍດີສີ່ຍອດແລ້ວມຸງນີ້ ຍັງເຫຼືອສອງຍອດທຸກຄົນ ເປັນຫົກທຸກຄົນ. ໂພດວ່າລູກໄມ້ໃຫຍ່ ເຫັນຢູ່ບໍ່ ບ່າວລຸງ? ໃຫຍ່ຢູ່ບໍ່? ໂອ້ໂຫ ບ່າວສັນຍາໄດ້ຍອດໃຫຍ່ຫ້າອັນເລີຍທຸກຄົນ ສ່ຳລູກໄມ້ໃຜບ້ານ. ໂພດໂພອີ່ຫຼີທຸກຄົນ ໂພດໂພວ່າລູກໄມ້ພູ ແຕ່ລະຍອດໜຶ່ງນີ້ທຸກຄົນ ສອງນີ້ ປາດໂທ້ ສາມ ສີ່ ໂຫ ຫ້ານີ້ ປາດໂທ້ ທຸກຄົນ ປາ ໃຫຍ່ຈົນຢາກສ່ຳກັນກັບຫົວບ່າວສັນຍາ. ເບິ່ງໃນກ້ອງຄືວ່າບໍ່ໄດ້ໃຫຍ່ປານໃດ ເບິ່ງທຸກຄົນ. ປາດໂທ້ ໂພດໂພອີ່ຫຼີຫ້າອັນນີ້ ໂຫ ມັນຕັ້ງຢູ່ທຸກຄົນນີ້ ເຮີ້ຍ ປາດໂທ້ ໂຫ ເບິ່ງໂຫ ໃຫຍ່ອີ່ຫຼີຫຼໍ ນີ້ ສອງຍອດນີ້ກໍເຫຼືອກິນແລ້ວທຸກຄົນ ບ່າວສັນຍາຄິດວ່ານະ ນີ້ ນີ້ ສອງຍອດສາມຍອດນີ້ ໂອ້ ໂອ້ຍ ທຸກຄົນເອີຍ ກໍດຽວນີ້ໄດ໋ ເຮົາຍັງເອົາບໍ່ໄດ້ໝົດຢູ່. ອັນນີ້ລູກໄມ້ຂາວ ບ່າວສັນຍາເຫັນມັນຂາວໆ ແລ້ວກໍເລີຍວ່າສັບເບິ່ງທຸກຄົນນີ້ ແຕ່ມັນກໍບໍ່ໃຫຍ່ປານໃດ ແຕ່ວ່າມັນງາມເດ້ທຸກຄົນໂຕນີ້. ມີແຕ່ວ່າຊິໄປຫາທາງບ່າວລຸງເພິ່ນອີກ. ໃຫຍ່ຄືກັນໃດ໋. ໃຫຍ່ບໍ່? ໃຫຍ່ຄືກັນຢູ່ໃດ໋. ອໍ ປາດໂທ້ ລູກໄມ້ຂາວ. ໂອ້ ຝັ່ງນັ້ນແມ່ນໝົດເນາະ ລູກໄມ້ເນາະ ກໍດຽວໜ້ອຍໆນີ້ເນາະ. ແມ່ນ ປາດໂທ້ ພຸ້ນ ລູກໂຕນັ້ນກໍພວມຜົ້ນບໍ່ລຸງ? ໃສ? ຟັງເບິ່ງນັ້ນພຸ້ນ ເຈົ້າໄດ້ຊອງພຸ້ນແຫຼະ ເອົາສັບດູ ມັນແກ່ລະຕິອັນນັ້ນ. ຍັງຕິ. ແກ່ແລ້ວຫັ້ນ. ຍັງໜິ້ມຢູ່ນະ. ໂຫ ບໍ່ໄດ້ໜິ້ມແລ້ວ ຈົນຫົວຂວາຍ. ໂອ້ຍ ດຽວຍັງໜິ້ມຢູ່ໃດ໋. ເພິ່ນເຫັນລູກໄມ້ຂາວ ເພິ່ນສັບໂລດໃດ໋ ນ້ຳຈົນສຸດເພິ່ນວ່າ. ປາດໂທ້ ປາດ ໂອ້ ຄັກອີ່ຫຼີ. ຄັກແລ້ວ ຄັກແລ້ວ ຂາວຈັ້ວເລີຍນີ້. ປາດໂທ້ ມີແຕ່ຂ້ອຍຊິໄປຂຸດເບິ່ງໂຕນັ້ນອີກ. ເອົ້າ ປາດໂທ້ ທຸກຄົນ ບ່າວລຸງໄດ້ໂພດໂພອີ່ຫຼີ. ປາດໂທ້ ເປ້ຄັກອີ່ຫຼີລໍ ທັງໃຫຍ່ທັງຂາວ. ບຸໄປເບິ່ງເກາະໂຕນັ້ນກ່ອນທຸກຄົນ. ເອົາ ຊິໄດ້ຫາມໄປກັບລົດຈັກມໍໄຊນີ້ກໍພໍແຮງເຕີບໄດ໋ໄກ. ປາດໂທ້ ລູກໄມ້ໃຫຍ່ທຸກຄົນ ພໍ້ອີກແລ້ວນີ້ ບັກໃຫຍ່ເລີຍໂຕນີ້. ປາດໂທ້ ໂພດໂພອີ່ຫຼີ. ເບິ່ງ ບ່າວສັນຍາຊິສັບໃຫ້ເບິ່ງທຸກຄົນ ມັນໃຫຍ່ອີ່ຫຼີເດ້ໂຕນີ້ກໍໄດ້. ບໍ່ຄິດບໍ່ຝັນວ່າຊິໃຫຍ່ປານນີ້. ໂອ້ ແຂງໝ່ອງນີ້. ໂອ້ ທຸກຄົນ ໄດ້ແລ້ວ ໄດ້ແລ້ວ. ໂອ້ຍ ຍໍບໍ່ຢາກຂຶ້ນເລີຍ ອັນດຽວນີ້ໂພດໂພເລີຍ. ໂອ້ໂຕ້ຍ ພໍ່ອີ່ແມ່ລູກໄມ້ທຸກຄົນ ໂພດອີ່ຫຼີ ໃຫຍ່ກໍໃຫຍ່ເກີນ. ປາດໂທ້ ພໍດີອັນຈັກອັນດຽວນີ້ ພໍດີຖ້ວຍບັກໃຫຍ່ເລີຍ. ປາດໂທ້ ທຸກຄົນ ໂອ້ ຍອດໃຫຍ່ສອງຍອດເລີຍ. ບ່າວສັນຍາຊິເຮັດອັນໃດຈັ່ງຊິໄດ້ນີ້ ມັນຫົກເລີຍ. ເບິ່ງ ພໍ້ຍອດໃຫຍ່ແລ້ວບ່າວລຸງເອີຍ. ແມ່ນ ແຕ່ມັນຊິສັບບໍ່ໄດ້ ມັນຍາກເລີຍ. ໂອ້ ທຸກຄົນ ສອງຍອດເລີຍ. ເບິ່ງລະຫວ່າງຄວາມແຕກຕ່າງຂອງລູກໄມ້ທຸກຄົນ. ອັນນີ້ຈະເປັນຂອງບ່າວສັນຍານະນີ້ ນີ້ແມ່ນໝົດ. ອັນນີ້ຈະເປັນຂອງບ່າວລຸງນີ້ ມີແຕ່ລາຍເດ້ຂອງຂ້ອຍ ລາຍ ໂອ້ ຍາວ ມີແຕ່ໂຕຍາວໆຂອງເຈົ້າ ນ້ອຍໆຍາວໆ. ໂອ້ ຂອງບ່າວສັນຍາມີແຕ່ໂຕໃຫຍ່ໆທຸກຄົນນີ້. ປາດ ບຸ້ມໆເລີຍທຸກຄົນເອີຍ. ເພາະວ່າລູກໄມ້ແຖວນີ້ມັນກໍຫຼາຍເນາະບ່າວລຸງເນາະ. ແມ່ນໆ ຄັນວ່າເຮົາຕັ້ງຢາກເອົາ ເອົາແບບບໍ່ເລືອກນີ້ທຸກຄົນ ເອົາສອງກໍນີ້ເຄິ່ງສອບໄດ້ເນາະບ່າວລຸງເນາະ. ໄດ້ ໄດ້ ແບບບໍ່ຕ້ອງເລືອກເລີຍໄດ໋ ແບບໜໍ່ສ່ຳແຄນ ສ່ຳໂປຣຕີນນີ້ ສ່ຳດຳຊຽມນີ້ ເອົາໝົດນີ້ນະ. ໄດ້ ສອງກໍເຄິ່ງສອບໄດ້ ແຕ່ວ່າບ່າວສັນຍາເລືອກເອົາກັບບ່າວລຸງ ເພື່ອຢາກໄປໃຫ້ທີມງານ. ບໍ່ຮູ້ວ່າໃຜໄດ້ຊິດວງດີໂຕນີ້ເນາະ. ແມ່ນ ພານທອງແທ້ບໍ່ເນາະ ຫຼືວ່າໃຜ. ໂອ້ໂທ້ ທຸກຄົນເອີຍ ບັກໃຫຍ່ເລີຍ. ມີແຕ່ວ່າຊິໄປໃຫ້ເພິ່ນຊຸບ ແຕ່ບໍ່ຄັກແນວດຽວເນາະບ່າວລຸງ ບໍ່ຄັກ ລູກໄມ້ມັນ ໄມ້ຄ້າງຄືນ ຄ້າງຄືນ. ແມ່ນ ຄັນວ່າສັບມື້ນີ້ຢາກໄປໃຫ້ມື້ນີ້ນີ້ ໂອ້ ຄັນໄກນີ້ຊິໄປເລີຍເນາະ ແຕ່ວ່າມັນໄກ ເພື່ອຊິໄປຮອດ ເພື່ອຊິໄປຮອດທຸກຄົນເອີຍ. ແຕ່ມັນກໍບໍ່ກະດັນພໍປານໃດດອກເນາະ. ໄປ ມີແຕ່ວ່າເກັບໄປຊ້ອມບັດນີ້ ໄປ ຊິຊ້ອມລູກໄມ້ໃຫຍ່ກ່ອນບັດນີ້. ໂອ້ ໂອ້ຍ ຊ່ຳນີ້ກໍເຫຼືອແລ້ວບ່າວລຸງເອີຍ ມີແຕ່ວ່າຊິພໍແລ້ວແຫຼະ. ພໍແລ້ວເນາະ. ມັນຫຼາຍແລ້ວ ມັນຫຼາຍແລ້ວ ມັນຫຼາຍແຮງແລ້ວໄດ໋ນີ້ ຢ້ານຖືບໍ່ໄດ້ທຸກຄົນ. ໂອ້ໂຕ ລູກໄມ້ນີ້ພໍຢາກນອນອົມພຸ້ນແຫຼະ. ໂອ້ ທຸກຄົນ ປ້າ ແຕ່ລະຍອດບໍ່ລຸງ ປ້າໂຕ ແຕ່ລະຍອດທຸກຄົນ ບໍ່ໃຫ້ເວົ້າ ໃຫຍ່ອີ່ຫຼີ. ໂທ້ ຈົນບໍ່ຢາກສ້ອມພຸ້ນແຫຼະ ເສຍດາຍມັນ. ພ້ອມແລ້ວ. ນີ້ຂອງຂ້ອຍບໍ່ໃຫຍ່ດອກ ເຮົາມີແຕ່ໂຕຍາວໆ. ປາດໂທ້ ງາມເລີຍເນາະ. ເອົາເກັບໃສ່ບໍ່ລຸງ? ເຈົ້າເກັບໃສ່ເຈົ້າ. ຂ້ອຍວ່າຢາກພໍແລ້ວໄດ້ບໍ່ລຸງ? ພໍບໍ່? ພໍກໍພໍ. ຫາຢ້ານເຮົາຖືບໍ່ໄດ້ເດ້. ແມ່ນຫັ້ນເນາະ. ສົ່ງເສື້ອແດ່ກໍປານນະ. ສົ່ງເສື້ອແດ່ເດ້. ພໍສ່ຳນີ້ແຫຼະຊະ. ຢາກຖືໃຫ້ເຂົາເຈົ້າຫຼາຍໆຢູ່ ແຕ່ວ່າສົ່ງເສື້ອເຮົາອີກ ເສື້ອຜ້າໜ້າແພຖືໄປ. ໂອ້ ຄັກອີ່ຫຼີນີ້. ເອົ້າ ມີໂຕຄັກເລີຍເນາະ. ມີໂຕຄັກ ໆ ບໍ່ໄດ້ໃສ່ອອນໂຕໃດນີ້ ໃສ່ອອນສອງອັນນີ້. ໂອ້ ເລິກດີ ງາມອີ່ຫຼີເນາະ. ງາມໆ. ເອົ້າ ໂຕນີ້ເດ້ ເຈົ້າບໍ່ສະອອນບໍ່ໂຕນີ້? ແຕ່ກໍດຽວກັນບໍ່ນີ້ກໍໄດ້? ກໍດຽວໝົດ. ພີ່ນ້ອງອັນດຽວໝົດ. ເວົ້າງ່າຍໆວ່າ ຖືກເຮືອນຄົນຕຸ້ຍນະ ໄປນະຫັ້ນ. ຖືກເຮືອນຄົນຕຸ້ຍ. ແມ່ນ. ເຂົາວ່າຜູ້ສາວກັບລູກເຂົາເຈົ້າກໍມີແຕ່ຜູ້ອ້ວນໆ ອ້ວນໝົດຄູ່ຄົນເລີຍ ໄດ້ນຳແມ່ເພິ່ນວ່າ. ອັນເຂົາໆອວບນີ້ເດ້ຊັ້ນເດ້ ນ້ອງຂອງໃຜນໍ? ຈັກ. ອ້າວ ເປ້ເລີຍ ເຈົ້າມັກຖ່າຍເປ້ໆໄວ້ຊີ້ບໍ່ເຈົ້າຫະ? ບໍ່ແລ້ວ. ຂ້ອຍບໍ່ໄດ້ມັກໄດ້ຖ່າຍເປ້ໆໄວ້ຊີ້ໃດ. ມັກໄດ້ຖ່າຍຕົ້ນໆບໍ່? ໂອ້ຍ ຕົ້ນໆແບບລູກໄມ້ຫັ້ນແຫຼະ. ໂອ້ ເອົ້າ ໂອ້ ວ່າອັນເຊີຍເດ້ຫະ. ໜໍ່ໄມ້ຂາວເນາະ ແລ້ວຂຸດເອົາ. ຫວານອີ່ຫຼີເດ້ເວີຍ. ມັນຊິຖືກຂອງໃຜເດ້ໂຕນີ້ເນາະ. ຈັກ ມັນຍັງບໍ່ທັນຂຶ້ນ ມັນບໍ່ຂົມຕິນ້ອງ. ມັນບໍ່ຂົມ ມັນຢູ່ໃນພື້ນດິນຢູ່ເດ້. ເຈົ້າຊິສະເລ່ຍກັບຂ້ອຍລອງເບິ່ງບໍ່? ສົມມຸດວ່າລູກໄມ້ນີ້ມັນຫ່ຽວນີ້ ກັບລູກໄມ້ໂຕບໍ່ຫ່ຽວນີ້ ໃຜຊິໄດ້ຫຼາຍ? ໂຕຫ່ຽວກັບໂຕບໍ່ຫ່ຽວ. ແຕ່ໂຕມັນບໍ່ຫ່ຽວນີ້ມັນສັ້ນໃດ໋. ມັນສັ້ນ ມັນສັ້ນແຕ່ມັນໄດ້ໝົດ. ໄດ້ໝົດບໍ່? ບັດໝໍນີ້ພັດໄດ້ແຕ່ບ້ອງນ້ອຍ ໆ. ໂອ້ຍ ຂ້ອຍວ່າຖ້າໂຕໃຫຍ່ກໍໄດ້ຫຼາຍກັນໄດ໋ນີ້. ບໍ່ນາ ຄັນເອົາໂຕໃຫຍ່ສ່ຳນີ້ກໍເອົາບັກໂຕນີ້ຂ້ອຍພຸ້ນແຫຼະມາໃສ່ ນີ້ໆ ເອົາໂຕນີ້ນີ້ ນີ້ ມັນກໍຊິສູ້ໂຕນີ້ບໍ່ໄດ້ ເຈົ້າຈັກລອງເບິ່ງໂລດ ເນາະ. ໂອ້ ສູ້ໂຕນີ້ບໍ່ໄດ້ຊະ ໂຕຍາວນີ້. ເອົາ ເກັບໄວ້ ເກັບໄວ້. ເອົາ ຜູ້ທີ່ໄດ້ເຄິ່ງສອບແລ້ວທຸກຄົນເອີຍ ພໍແລ້ວສ່ຳໃນບາດນີ້. ຖ້າເຮົາຢາກເອົາຫຼາຍກໍຄືວ່າຫັ້ນແຫຼະ ເອົາບໍ່ໄດ້ ແຕ່ລູກໄມ້ນີ້ບໍ່ອຶດບໍ່ຢາກໄດ໋ທຸກຄົນ. ໂອ້ຍ ປາດໂທ້ ໜັກເຕີບແລ້ວ. ໄປ ເບົາລຸງບາດນີ້ ເດີນທາງ. ໂຕມັກລູກໄມ້ຫຼາຍບໍ່ນີ້? ກ້ອນນີ້ມີແຕ່ລູກໄມ້ຫຼາຍນີ້. ປາດໂທ້ ລຸງ ໂພດໂພອີ່ຫຼີ ເບິ່ງ ເຮົາຊິສັບໃຫ້ໂຕເດີ. ໂພດໂພອີ່ຫຼີທຸກຄົນ ມີແຕ່ລູກໄມ້ຫຼາຍ. ສັ້ນໂຕກໍເອົາບໍ່ສັ້ນ ຫຼືວ່າຢາກໄດ້ແຕ່ໂຕຍາວ? ເພິ່ນວ່າຢາກເອົາເມືອເຜົາເຮັດລູກໄມ້ສຸບທຸກຄົນ ແຕ່ບ່າວສັນຍາບໍ່ໄດ້ເອົາດອກ. ເບິ່ງນີ້ ໂອ້ ປ້າ ງາມເລີຍ ລູກໄມ້ເຜົາເໝາະເລີຍ. ເບິ່ງ ກັບກ່ອນທຸກຄົນບາດນີ້. ໂອ້ຍ ເມື່ອຍທຸກຄົນເອີຍ. ລູກໄມ້ຫັ້ນບໍ່ອຶດບໍ່ຢາກ ແຕ່ວ່າມັນຖືບໍ່ໄດ້ ສຸດແຕ່ຢາກຖື ແຕ່ວ່າມັນຖືບໍ່ໄດ້ທຸກຄົນ ເພາະວ່າການສັນຈອນຂອງເຮົານີ້ມັນໄກ ຊິເອົາໄປໄດ້ແຕ່ສ່ຳເອົາໄດ້ ແຕ່ວ່າຢາກເອົາເມືອໃຫ້ລູກໃຫ້ເມຍກໍບໍ່ໄດ້ເອົາເດ້ທຸກຄົນ. ປັນຫຍັງຈັ່ງວ່າບໍ່ໄດ້ເອົາ ຢູ່ບ້ານບ່າວສັນຍາກະພໍມີກິນຢູ່ ມັນກະຫຼາຍຢູ່ລູກໄມ້ນີ້ ແຕ່ວ່າຄັນຢາກໄດ້ຫຼາຍອີ່ຫຼີກະຄືມາແຖວນີ້ນີ້ ບໍ່ອຶດລູກໄມ້ແຕ່ລະກໍ ເບິ່ງພຸ້ນ ບ່າວລຸງກະສັບເອົາເມືອອັນເຮັດລູກໄມ້ໝອກເພິ່ນວ່າ ກັບລູກໄມ້ເຜົາເພິ່ນຢາກເຮັດ ບ່າວສັນຍາວ່າເອົາໂລດວ່າ ບໍ່ເອົາດອກທຸກຄົນ ເພາະວ່າແຖວເຮືອນກະພໍໄດ້ຢູ່ໄດ້ກິນຢູ່ ຫຼາຍລູກໄມ້ແຖວບ້ານບ່າວສັນຍາຫະ ເມື່ອຍບໍ່ບ່າວລຸງ? ເມື່ອຍ ກັບລົດນີ້ກະຍັງໄກພໍສົມຄວນທຸກຄົນ ເອົາ ຮັບໜ່ອຍເດີ ເອົາ ບໍ່ລົມ ໂອ້ ໄດ້ຊິລົມ ເຈົ້າບໍ່ຖອດ ອຶບ ໂອ້ຍ ເມື່ອຍທຸກຄົນ ໃຫ້ບ່າວລຸງປ່ຽນກ່ອນບັດນີ້ ໃຫ້ເພິ່ນປ່ຽນ ປະຫັ້ນລະ ຂ້ອຍຊິຖືໃຫ້ດອກອັນນະຫະ ຊິຖືໃຫ້ດອກ ໃຫ້ເພິ່ນປ່ຽນກ່ອນ ເອົາ ໜັກຢູ່ບໍ່? ໜັກຢູ່ໃດ ພໍສົມຄວນຢູ່ໃດນີ້ ໜໍ່ໄມ້ເຄິ່ງສອບເນາະ ໜໍ່ໄມ້ເຄິ່ງກະສອບ ມີແຕ່ໂຕໃຫຍ່ໆເລີຍທຸກຄົນເອີຍ ໃຫ້ເພິ່ນປ່ຽນກ່ອນ ຮອດລົດແລ້ວກະໃສ່ລົດເລີຍບາດນີ້. ຮອດລົດແລ້ວທຸກຄົນບາດນີ້ ນີ້ລົດມໍໄຊເຮົາຈອດໄວ້ນີ້ ເອົາ ໃຫ້ບ່າວລຸງເອົາອອກມາອີກບາດນີ້ ເມື່ອຍບໍ່ບ່າວລຸງ? ມີແຮງຂຶ້ນມາໜ້ອຍໜຶ່ງເນາະ ແມ່ນ ອອກໃໝ່ແດ່. ເອົາໄອຕິມແດ່ ແບບນີ້ບໍ່ຂອງເຮົາ ແບບບໍ່? ມັນອ່ອນ ມັນອ່ອນ ຢາກຫາ ເບິ່ງເງິນກ່ອນ ເອົາລົງດູ ຫາໜໍ່ໄມ້ບໍ່ນີ້ ຫາໜໍ່ໄມ້ ຫາໜໍ່ໄມ້ໄປຝາກພີ່ນ້ອງ ຫາບໍ່? ໃສ່ 10 ໃສ່ 10 ແບບໃດ? ຈອກແບບໃດ? ຈອກ ເອີ ເອົາ 10 ຈັກອັນ? ສອງ ສອງບໍ່? ເອົາສອງ ໂອ້ ມາແຕ່ຫາລູກໄມ້ ພໍເຢັນໆນີ້ມັນກະຄັກແລ້ວເດ້ທຸກຄົນເອີຍ ມາແຕ່ດອນແດງພຸ້ນບໍ່ນີ້? ປ້າ ມາໄກອີ່ຫຼີເນາະ. ປາດໂທ້ ເບິ່ງຊິຊິມລອງເບິ່ງ ໂທ້ ເຢັນມັນ ທັງເຢັນທັງແຊບ ເຢັນໆຄືນ້ຳກ້ອນ ເຢັນຄືນ້ຳກ້ອນ ຄັກເລີຍ. ຄືບໍ່ມີມືຖືແລ້ວນີ້ ຊື້ໃສ່ຖົງຢາງນີ້ມັນບໍ່ເປື່ອຍດອກເນາະນີ້ເນາະ. ເປື່ອຍ ຮະ? ເປື່ອຍ ນີ້ໄດ໋ ບ້ານຈະເຈາະນີ້ໄດ໋ ບ້ານຈະເຈາະກໍໄປເອົາທາງໜ້າໂລດ ເມົາຈົນຮອດເຮືອນເລີຍເດ້ນີ້ໄດ໋ ເຫັນມັນແຊບແລ້ວກະຢາກຊື້ໃຫ້ເຂົາເຈົ້າທຸກຄົນ. ກິນບໍ່ນີ້? ໄດ້ໜໍ່ໄມ້ ຖ້ວຍ 10 ພັນ ເອົານຳໄໝ? ຢາກກິນຄືກັນບໍ່ເອັມ? ມາໂທ້ ຍາດກັນແຫຼະທຸກຄົນເອີຍ ຮະ ເມົາລາວແຕ່ຫົນທາງຈົນຮອດເຮືອນເລີຍ. ນີ້ ເອົາເປັນລຳໂລດລູກໄມ້ຮະ ອັນນີ້ເອົາມາບໍ່ຫຼາຍ ຢ້ານຖືບໍ່ໄດ້ ຢ້ານຖືບໍ່ໄດ້ ເອົາສ່ຳນີ້ແຫຼະ. ນີ້ ເບິ່ງດູ ແກງພໍແລ້ວ ສອງຍອດ ສອງຍອດນີ້ໄດ້ເຄິ່ງໝໍ້ເນາະ. ໃສ່ບໍ່? ກໍຫຼາຍອີກ ໃສ່ລູກໄມ້ຂາວໂຕເດ້. ລູກໄມ້ຂາວຂໍຫັກ ໂຊດູ ນີ້ ນິ້ວ ຍັງອັນນີ້ເຮັດເປັນຖົງເປັນຖົງເລີຍບໍ່ນີ້ຮະ? ເຮັດເປັນຖົງແລ້ວເນາະ ມັນຈັ່ງຄູ່ກັນ. ບໍ່ຮູ້ວ່າຊິໃຫ້ໃຜນີ້. ຂຽນຊື່ໃສ່ເຮີ້ຍ ໃຫ້ຜູ້ໃດກໍດີ ເຮັດ ເນາະລຸງ ເຮັດເປັນຖົງເປັນຖົງໄປ ເພິ່ນຈັ່ງໃຫ້ເຂົາໃໝ່ເນາະລຸງເນາະ. ໄດ້ ໂອເຄ ກໍໄດ້. ກິນຢູ່ຄູ່ນີ້ບໍ່? ຢູ່ຄູ່ນີ້ບໍ່? ເອົາ ສ່ຳກັນແລ້ວນະເນາະ. ເຫັນແລ້ວກໍຊິວ່າແຕ່ໂຕນ້ອຍເນາະ. ເຈົ້າກໍໃສ່ໂຕໃຫຍ່ນຳ. ເຮົາບໍ່ໄດ້ເຮັດຂາຍເດ້ ຢາກຫຼາຍກໍຢ່ານຳ ໃສ່ເບິ່ງ ໃສ່ເບິ່ງ ມີແຕ່ວ່າເຕັມຖົງຢາງແລ້ວກໍພໍ. ເຂົາວ່າເອົາໂຕນັ້ນຄືຫຼາຍ ໂຕນີ້ຄືໜ້ອຍ ເຂົາວ່າ. ພັນລະຍາເຮັດໄວ້ເປັນຖົງເປັນຖົງທຸກຄົນ. ພັນລະຍາເຮັດໄວ້ເປັນຖົງເປັນຖົງເລີຍທຸກຄົນ. ມີແຕ່ວ່າໄປແລ້ວເຮົາຊິແບ່ງໃຫ້ທີມງານຄົນຫາກິນ. ບໍ່ຮູ້ວ່າໃຜແດ່ທຸກຄົນເອີຍ. ຜູ້ໃດຢູ່ໃກ້ກໍຜູ້ນັ້ນກໍໄດ້ ຜູ້ໃດຢູ່ໄກເຮົາກໍບໍ່ໄດ້ໄປໃຫ້ທຸກຄົນ ເພາະວ່າມັນໄກ ມັນໄກຈາກບ້ານເຂົາເຈົ້ານະ. ມີແຕ່ວ່າມື້ອື່ນພຸ້ນແຫຼະ ບ່າວສັນຍາຈັ່ງຊິໄດ້ເດີນທາງທຸກຄົນເອີຍ. ໂອ້ຍ ເມື່ອຍ. ເອົາ ທຸກຄົນ ສຳລັບວິດີໂອນີ້ກໍບໍ່ມີຫຍັງຫຼາຍ ຈັ່ງໃດກໍຝາກໄປຕິດຕາມ EP ໜ້າທຸກຄົນ. ສຳລັບ EP ນີ້ ບ່າວສັນຍາຊິໄດ້ປິດຄລິບພຽງເທົ່ານີ້. ມື້ອື່ນນີ້ ບ່າວສັນຍາຊິໄດ້ເດີນທາງແຕ່ເຊົ້າໆເລີຍກັບບ່າວລຸງທຸກຄົນ. ຈັ່ງໃດກໍເປັນກຳລັງໃຈໃຫ້ບ່າວສັນຍາແດ່ເດີ. ສຳລັບຄລິບນີ້ຂໍກ່າວຄຳວ່າສະບາຍດີ ແລະ ສະຫວັດດີ.